ຄັບ ມື້ນີ້ວັນສຸກ ຫຼັງເລີກງານກໍເປັນວັນຢຸດ ພີ່ນ້ອງຊາວໄທເຮົາທີ່ເຮັດງານນຳກັນຢູ່ຫ້າງດຽວກັນເນາະ ເພິ່ນກໍຊິມາເຮັດກັບເຂົ້າແບບສູ່ກັນກິນນະ. ພໍດີພວກຜົມເນີ້ຍກໍມີກິດຈະກຳໜຶ່ງ ຄືວ່າຈັນເຖິງສຸກກໍພາກັນເກັບຂວດ ຫຼືວ່າມີຂວດເບຍກໍເອົາມາລວມກັນ ແລ້ວກໍໄປແລກເງິນເພື່ອຊື້ກັບເຂົ້າມາກິນກັນວັນສຸກຄັບ. ມັນເປັນເມນູຫຍັງ ຊິພາໄປເບິ່ງ.